ዲብ ህሌኩም ሰላመትነ ቃድረት ከበቶ ሓይሳም ወሓይሳት መታቅብላትና ምን እሊ እንዴ እትሌነ አክባር ለሰዓት እግል ንቀድም እግልኩም ቱ። ከአሰልፍ እበ ዐባይ ርእሱ እንበድር። ኤረትርያ ዲብ ወዐላ ዳፍዖት ሰቡት ሻርክ ህሌት። እድንያይት አምዕል ምስል ምስክና ለነብሮ ዲብ ዐሰብ ዘከረት። እት መንደፈረ ለትበና መዳርስ ዲብ አርሀዮት መጋድዕ ዶር ክም ቀደመት ሐበራ። ሩስያ ሜዛንየት ድፋዕ ወቅል ክምሰል ረተበት አትአመረት። ርኢስ አሜሪካ ዲብ አንጎላ ዝያረት ወዳ። አሜሪካ እግል ዩክሬን ለትወድያ ሰዳይት አጊመ ክም ተአተላልያ አትአመረት። ርእስ አክባር ታብዐኩም፣ አዜ ዲብ ተፋሲል አክባር ንትዓደ ብኩም። ኤረትርያ ምድርና መስተቅበልና ሐንቴላ ትብል ስቅራት ምን ዮም 2 እስክ 3 ዲሰምበር እት ሪያድ ስዑድያ ዲበ ገብእ ለሀላ ዕልብ 16ይ ወዕላ አንፋር መነዘመት መጅልስ ቅራን ዲብ ጋብሆት ሰቦት ሻርክ ህሌት። ዲበ ወዕላ እብ ምዲር ዓም ፈርዕ ሐርስ ኤክስተንሽን አሰይድ ሰመረ አምለሶም ለአትመርሐ ልኡክ ሻርክ ክምሰል ሀላ ለተሐበረ ዕላቃት ዓመ ውዛረት ሐርስ ለልኡክ ሰቦት ዐባር ምድር ክምሰልሁመ የባስ ዲበ ከስስ እጅትማዓት ወቁላም ወካይል ድወል ሻርክ ክምሰል ሀላ ተአመረ። እሊ ዲብ ሪያድ ገብእ ለሀላ ወዐላ 166 አንፋር ድወል መነዘመት መጅልስ ቅራን ሻርከቱ ክምሰል ህለያ፣ ወላ መናሰበት ህዬ ክምሰል መትዐደይት መርሐለት ዲብ አሽፈጎት ጋብሆት ዐባር አርድ የባስ ወተቅይር ዐማር አክደር እግል ትግባእ ሰእየት ክምሰል ገብእ ዲበ ተሐበረ። እብ አሳስ ተቃሪር መነዘመት መጅልስ ቅራን፣ ሐድ 4 ምእታይት ምን ዓም ፍሔ ዓለም እብ ዐባር አርድ እዙይ ክምሰል ሀላ፣ እሊ ህዬ ሐሰር ምን ብዝሔ ሸዐብ ዓለም ለ86 ምን ምእት አንፋር ድወል እትፋቅየት እደ ጋብአት እተን ክምሰል ህሌት ልትአመር። እትፋቅየት ጋብሆት እትሓድ ድወል እግል ጋብሆት ሰቦት ዲብ ሰነት 1994 ለተአሰሰት ዲብ ገብእ፣ ኤረትርያ ዲብ ሰነት 1996 እተ እትፋቅየት ክምሰል ፈረመት ልትአመር። ንዙም ወዕላ ድወል ሄኒ ዲብ ክል ክልኤ ሰነት ለገብእ እት ገብእ፣ ዕልብ 15ይ ወዕላ ቀደም ክልኤ ሰነት ዐፍወን ዲብ አብጃን ሳሕል አልዓጅ ጋብእ ክም ዐለ ልትዘከር። ዮም 3 ዲሰምበር እድንያይት አምዕል ምስል ምስክልና ለነብሮ መሻረከት መዕያ ዲብ አከዶት ሕቁቅ ምስኩናም ነአዳቅብ ሐንቴላ ትብል ስቅራት እት ዐሰብ ፈቀደት። ዲባ እብ ደረጀት ወጠን እግል 29ይት ኢነት እብ ደረጀት ዐለም ህዬ እግል 33ይት ሰነታ ለትትፈቀድ ህሌት አምዕል፣ መስኡል ፈሬዕ ውዛረት ዐመል ወመንገፎ እጅትማዕየት አሰይድ ዮሴፍ ፍስሃዬ፣ ለአምዕል እብ ደረጀት ወጠን ዲባ አቅሊም እግል ትትፈቀድ ለአትነሰአት ምስዳር እንዴ ሐመዳ፣ መዕያ ለአሳሱ በራምጃት እባ ለደቀበት ገበይ እግል ልሸቄ እሉ ክምሰልቱ ወልሸቄ እቱ ክም ሀለ ሸርሐ። ከሊመት ወዚረት ዐመል ወመንገፎ እጅትማዕየት ለአቀደመ ሙዲር ዓም ደሐን እጅትማዕየት አሰይድ ምሕረትአብ ፍስሃዬ፣ ለ3 ዲሰምበር ሕቁቅ ምስል ምስክና ለነብሮ አንፋር ጋራቶም ወደሐኖም ለለዐቅቦ ዲባ፣ ዲብ አርወሐቶም ተቅይር እግል ለአምጽኦ ለለአቀድር መዕያ ለአሳሱ በርናምጃት አስክ ዲብ ፍዕል ልተርጀም ለአቃይሞ ዲባ ክምሰልሁመ ለታርፋ ዲብ እንቀይም ለእንፋቅዳ ዕለት ክምሰልታ ሸርሐ። ሓክም አቅሊም ግብለት በሐር ቀያሕ ሰፊር መሐመድ ስዒድ ማንታይ እብ ጀሀቱ፣ ምስል ምስክና ለነብሮ አንፋር ክምሰል ክሎም መዋጥኒን መትካፍለት አርዛቅ እግል ልግብሎ ለሳድፍ መታክል ዲብ ወግም እንዴ አተ ህዬ ሐቅ ክምሰል ቦም አምሮት ክምሰል አትሐዘ ሸርሐ። ዲብ አምዕል በርናምጅ ለለአገምል ዕፌ ፈን ቅዱም ዐለ። እት ምዴርየት መንደፈራ መዓያ እብ ለትበነያ መዳርስ ወሱቅ ቅርፈት ዲብ አርሀዮት መሻክል ዶር ቀድም ክምሰል ሀለ ተሐበረ። መስኡለት መክተብ ተዕሊም መምህር ብላላ አርአያ እግለ ኤሪና ዲብ ሀበተ ሐብሬ፣ ምስል ወሱክ ዕልብ ደረሳ ወዐቦት ደረጀት ተዕሊም ዲብ ረዪም ብሩር ለሀላ መዳርስ ጭብ ሳድፎ ክምሰል ዐለ እንዴ ሐበረት፣ መጥመጦርለ ሕኩመት ወድዩ ለህሌ ጅህድ ሸዐብ ምስዳራት ሰኒ ነስእ ክም ሀለ ወድሐት። እት እምባ ከታይ፣ ሸሓ፣ ኦኦ፣ ዳንዴረ ገነት፣ ዐዲ አብርሃም ወዐዲ ገዕቦ መዳርስ ክምሰል በና ወረውዳት ክምሰል ዳላ፣ ዲብ ዐዲ መንጎቲ ሱር ምሕራም ጌደ ህዬ ዝያድ ቁረፍ እግል ልሸቄ ልትነሰእ ለሀለ ምስዳራት ሐመደት። ሙዲርላ መድረሰት ሱር ምሕራም ጌዶ፣ ሙደርስ ዑስማን ስዒድ፣ ሸዐብ ወድያ ለሀለ ሰዳይ ዲብ አርህዮት ጩብ ዶር ቀድም ክምሰል ህሌት እንዴ ሐበረ፣ በዐቢሁ መድረሰቶም ደረጀት ምን መአንብታይት ዲብ ምግባይት ደረጀት ሰበት ወቀለት ደረሳ ዲብ ደዋይሖም እግል ልድረሶ በክት ራክባም ክምሰል ህለው ሐበረ። መድረሰት መአንብታይት ሱር ምሕራም ጌዶ ምን መአንብታይት እስክ ምግባይት ደረጀት መትወቃላ ደረሳ ዝያድ 15 ኪሎ ምትር እስክ ዐዲ ሰጉግ ወመንደፈረ ዲብ ለአትቃብሎ ገይሶ ለዐለው ሄራር ሐል ክምሰል ረክበ እግሎም አትአመረ። እት ምዴርየት መንደፈረ ምን ረውዳት እስክ ካልኣይት ደረጀት ለልትመደደ 37 መአሰሳት ተዕሊም ህለየ። እት እዳረት ደዋይሕ ከዛን ግልቡብ መትከምካሞም ምን ዳለ እግሎም መዋጥኒን መትነፍዐት ከደማት እጅትማዕየት ክምሰል ገብአው እግል ኤሪና ዲብ ሀበወ ሐብሬ ሸርሐው። ዲብ ወሬሕ ሰቦዕ ሰነት 2022 መትከምካሞም ለተአከደ መዋጥኒን ኦሮት መርከዝ ማይ ወገበይ ክምሰል ገብአ እግሎም፣ ዲብ እለ ሰነት እለ ህዬ መድረሰት ክምሰል ፈትሐት እግሎም ሐበረው። መመቅርሓይት ሽቁል እዳረት ደዋይሕ ግልቡብ አሰይደ ሰሚረ እድሪስ ዓፋ፣ እዳረት አቅሊም ወምዴርየት ዲብ ተዕዲል አራዲ ወአትመሞት ጠለባት መራክዝ ተእሂል መጥመጦር ሀይአት ቅዋት በሐር፣ ዲብ ሂበት ከደማት ዓፍየት፣ ሸሪከት ዐዲ ሀሎ ህዬ ዲብ አስነዮት ጀራይፍ፣ ፈሬዕ ውዛረት ሐርስ አቅሊም ቅብለት በሐር ቀየሕ ህዬ ዲብ አድውየት ድድ ባልዒን ወደዋ ለወደወ እግሎም መዓወነት ሐመደት። ከዛን ምን ማርሳ ግልቡብ ሐድ 10 ኪሎ ምትር እንክር ምውዳቅ ጸሓይ ራይመት ተ። መሕበር ወጠን ሸባብ ወደረሰ ኤረትርያ ዲብ መድረሰት ዋርሳይ ይክአሎ እግል ለህለው ዝያድ 1400 አንፋሩ ናይ ሳምን ተእሂል ዕሉም እጅትማዕየት ነዘመ። ለተእሂል ወጠን ወወጠንየት፣ ተርጀመት ወአህምየት ስያሰት ሸባባት ወክድመት ወጠን፣ ወጠንያይ ሜሳቅ፣ አምር ምስል አህዳፍ ሕኩመት ኤረትርያ፣ አሳስ ዓዳት ኤረትርያ፣ ውሕደት ሸዐብ ኤረትርያ፣ ዐማር ወብንየት ወጠን፣ አህምየት ወመንፈዐት መትነዛም፣ አህምየት አስል ወእዕላም፣ ክምሰልሁመ ዲብ ተእሪክ ንዳል መዳፍዐት ወስያደት ለረከዘ ዐለ። ዲብ ዮም 1 ዲሰምበር ዲበ ገብአት ዓደት ሄኒ፣ ዲበ መሕበር መስኡለት መታብዐት አቅሊም አሰይደ ሄለን አሚኔ፣ ሻብ ልፍዛዕ ልትነዘም ወልትዐንደቅ ለትብል ሰቅራት ዲብ ደረጀት ወጠን ገብእ ለዐለ በርናምጃት እንዴ አሸረት፣ ደረሰ ናስአም ለህለው ተእሂል ዲብ ፍዕል እግል ልተርጁሙ ትፋኔት። ዲብ ደንጎበ እግል ሰርገሎት ለተእሂል ለሸቀው ጀሃት ክምሰልሁመ፣ መድረሰት ዋርሳይ ይከአሎ ሳዋ ሐመደት። ቃእድ መርከዝ ተእሂል ክድመት ወጠን ኮሎኔል ደበሳይ ግደ ህዬ፣ ደረሰ ዲብ ክሉ ወራታት ለመሕበር እብ ፍዕል እግል ልሽቀው ወዱ ለህለው ጅህድ ዲብ ሳይሖት ወአርትዖት መልሂቶም ህዬ እብ መሰባል እግል ልሽቀው ፋና። እት መዲነት ዐዲ ቀይሕ ዲብ በርናምጅ መራቀበት ወአብደዮት ጥቃዕ ለረከዘ ተእሂል እግል ወካይል ዓፍየት ደገጊት፣ መጃምዕ አንሳት ወመስኡሊን እዳራት ደዋይሕ ተሀየበ። ለምን ዮም 26 እስክ 27 ኖቨምበር ለተሀየበ ተእሂል ፈሐስ ወስራይ ጥቃዕ፣ ክምሰልሁመ አግቡይ ዳፍዖት ጥቃዕ ዲቡ ለረከዘ ክምሰል ዐለ መስኡል ዓፍየት ናይላ ሸዐብ ሻብ ኮከብ ተስፋይ ሸርሐ። ምን ክለን እዳራት ደዋይሕ ለመጸው አንፋር ዲብ አብደዮት ጥቃዕ ዶሮም እግል ልቀድሞ ለሸርሐ መስኡል ናይ ዓፍየት ናይላ ምዴርየት አሰይድ ወልደአብ ገረዝግሄር፣ ክል ምጅተማዕ ዲብ አግቡይ ዳፍዖት ናይ ጥቃዕ እግል ልሻርክ አትፋቀደ። ሙዲር ምዴርየት ዐዲ ቀይሕ አሰይድ ሀብታይ ተስፋዝጊ ለተእሂል ምህም ክምሰልቱ እንዴ ሐበረ፣ ዲበ እግል አብደዮት ጥቃዕ ገብእ ለሀለ ጅህድ ዶሩ ዐቢ ክምሰልቱመ ወደሐ። እት ምዴርየት ገልዐሎ ፈሀም ሙጅተማዕ ዲብ መትበርዖት ደም እግል ሊዚዝ ለወቀለ ፈሀም እግል አርትዖት ህዬ፣ ክምሰልሁመ መሕበር መትበርዐት ደም እብ ምራድ ኖስ እግል ልትአሰስ ለሀደፋ መሓደረት ተህየበት። ዲብ ዐባየ ዐድ፣ እዳርይን፣ ሸቃለ ሕኩመት ለአሻረከው ዲብ እጅትማዕ መትበረዕ ደም እብ ምራድ ኖስ ለሀደፉ ተዕቢኣት ወብዕድ ቀደመ። ሙሽተርከት እብ ጀህቶም፣ ለመሓደረት ዲብ መትበርዖት ደም ለቦምታ ሰዳይት እንዴ ሐበረው፣ ደም እግል ልትበርዖ ዱሉያም ክምሰልቶምመ አከደው። ምዲር ለምዴርየት አሰይድ መሕሙድ እብራሂም፣ ለአትፋዝዖት ዲብ አትአምሮት አንፋር እግል ልግባእ እንዴ አትፋቀዳ፣ ዶር መዓያ እግል ለሀሌ መሻረከት ክሉ እግል ተህሌመ አትፋቀዳ። ዲብ ደንጎባ መሕበር መትበረዐት ደም እብ ምራድ ኖስ እግል ልትአሰስ ዲብ እትፋቅየት በጽሐ። ከሓይሳም ወሓይሳት መታቅብለትና አስክ እለ ለታብዐኩሙ አክባር ቀበት ዐድ ቱ ለዐለ። ሐቆለ መትዐደይት ህዬ ዲብ አክባር ካርጅ እግል ንትዐዴ ብኩም። ዲብ አክባር ካርጅ፣ ርኢስ ሩስያ ቭላድሚር ፑቲን ዲብ ሰነት 2025 እግል ድፋዕ ለትገብእ 126 ቢልዮን ዶላር ሜዛንየት ክምሰል ፈግር አትአመራ። እሊ ሐድ 32 ሜዛንየት ምን ዓም እተይ ናይ ሕኩመት ሩስያ ክምሰል ከምክም ለዐደት ሰላዲ ህዬ፣ ሩስያ ሐቆ እትሓድ ሶቭየት ዲብ ቀበት ሰነት እግላ መጃል ምነ ለአፍገረተ ሜዛንየት ለዐቤት ክምሰልተ ተቃሪር ለሐብሮ። እለ ሜዛንየት እለ ምስል ናይ ሰነት 2024 ትትመጣወር ዲብ ህሌት እብ ዝያድ 28 ቢልዮን ዶላር ክምሰል ዐቤት ተአመረ። ለምስዳር ሚሳይልያት፣ ሰዋጋት ለአለበን ጥያራት ወብዕድ አላት ዐስከርየት እግል ልትጠወር ለአሰደ ክምሰልተ ውዛረት ድፋዕ ሩስያ ሕብርት ህሌት። ፑቲን እግል አድመኖት ስያደቱ መጃል ዐስከርየት እብ ኖዕየት ወዐደድ እግል ልተረድ እግል ልክደም ክምሰልቱ ሸሬሕ ጻንሕ ቱ። ርኢስ አሜሪካ ጆ ባይደን ዲብ ዮም 1 ወ2 ዲሰምበር ዲብ አንጎላ ዝያረት እንደ ወዳ ምስል ርኢስ ለዐድ ሀድጋ። ክልኢቶም ለሜርሐት ዲብ ጠወሮት እቅትሳድ እብ ዓመት፣ ቀድየት ዛምብያ፣ ኮንጎ ወአንጎላ ለልትረከብ ዲባ ካጥ ባቡር ህዬ ፍንቲት ለረከዘ ህድግ ክምሰል ወደው ትሸርሐ። ምናተ ዝያረት ባይደን፣ አሜሪካ ዲባ እብ ርዝቅ ጠቢዐት ታጅር ላቱ ባካት ሀለዮተ እግል ተአክድ ለሀደፋ ክምሰልቱ መሐልሊን ሸርሖ። ርኢስ ጆ ባይደን ዲብ አንጎላ ዝያረት ለወዳ ናይ ሰልፍ ሜርሓይ አሜሪካ ክምሰልቱመ ተቃሪር ለሐብር ሀላ። አዜመ ምን አሜሪካ እንዴ ይእንፈግር፣ አሜሪካ እግል ዩክሬን 725 ሚልዮን ዶላር ለዐውለ ሰዳይት ዐስከርየት ክምሰል ትልእክ አትአመረት። እለ ሐዳስ ሰዳይት ሚሳይላት፣ ሕገ ሚሳይላት፣ አልቃም ሐን አርድ ለልደፈን ድድ ደባባት፣ ሰዋጌን ለአለበን ጥያራት ለአትከምክም ክምሰልተ መክተብ ድፋዕ አሜሪካ በህለት ፔንታጎን አትአመረ። እሊ ክእነ ዲብ ሀለ፣ ርኢስ ባይደን እግል ዩክሬን እብ ተውሳክ ናይ 24 ቢልዮን ዶላር ሰዳይት እግል ልውዴ፣ እስክ ምጅልስ ዐዱ ስታት ቅዱም ክምሰል ሀላመ ሸርሐ። እብ ጀህት ብዕደት፣ ጀርመን እግል ዩክሬን ዝያድ 650 ሚልዮን ዶላር ለዐውለ ሰዳይት ሐዳስ ክምሰል ወዴ እግላ አትአመረት። ማለ 2 ዲሰምበር ምስል ርኢስ ቮሎዲሚር ዘለንስኪ ዲብ መዲነት ኪየቭ ለሀድጋ ሜርሓይ ሕኩመት ጀርመን ኦላፍ ሹልዝ፣ ለሰዳይት ዲብ እሊ ወሬሕ እሊ ክምሰል ገብእመ እት እሙር ሀላ። ከግድም ሓይሳም ወሓይሳት መተቅብላትና አክባር እንዴ ኢነአተምም፣ አርእስ አክባር እንዴ ደገምና እግል ንሳረሕ ምንኩም። ኤረትርያ ዲብ ወዕላ ዳፍዖት ሰቦ ትሻርክ ህሌት። ዲብ ዐሰብ እድንያይት አምዕል ምስል ምስክና ለነብሮ ትዘከረት። እት መንደፈራ ብንየት መዳርስ ወወሱቅ እኩል ዲብ አቅለሎት መጋድዕት ዶር ቀደመ። ሩስያ ሜዛንየት ድፋዕ ውቅል ክምሰል ትረትብ አትአመረት። ርኢስ አሜሪካ ዲብ አንጎላ ዝያረት ወዳ። ወአሜሪካ ዲብ ዩክሬን ለአትነድአ ሰዳይት ክምሰል ተአተላልያ ተአመረት። ከግድም ሓይሳም ወሓይሳት መታቅብላትና ለእግል ዮም ዱሉይ ዐለ አክባር እትለ አትምማም ህሌና። ምስል ለተሌ በራምጅና ወቅት በኪት ወስዒድ ንተምኔ።